ສະຫວັດດີຄ່ະ ຍາຍລັດ ໄທສະກົນ ມາຟັງບັນຍາກາດຍາມມື້ແລງພີ່ນ້ອງ ຍາວໆນຳກັນເດີ້. ບັນຍາກາດຍາມມື້ແລງພີ່ນ້ອງ. ໃກ້ຂຶ້ນຄອນແລ້ວ ນ້ຳໃນສະກະຂຶ້ນພີ່ນ້ອງ ຝົນຕົກມື້ຄືນນີ້ ໃກ້ຂຶ້ນຄອນລະຄ່ະ. ເພິ່ນນອນຕົ້ນບັກມ່ວງ ເພິ່ນນອນໃນນີ້ ເພິ່ນບໍ່ໄດ້ເຮັດຄອກໃຫ້ມັນຄ່ະ ນອນໃນຕົ້ນໄມ້ເລີຍ ເຖິງເວລາເພິ່ນຊິຂຶ້ນໄປເອງ. ຟັງສຽງຈັກກະຈັ່ນ ສຽງແມງອີກຮ້ອງເດີ້ຄ່ະ. ຄ່ຳມາເອົາໄດ້ສຽງຂຽດຕານີ້. ບັນຍາກາດໃກ້ຖຽງ ເຮືອນໃກ້ທົ່ງນາພີ່ນ້ອງ. ນ້ຳແຫ້ງໄວແທ້ເດ້ພີ່ນ້ອງເອີຍ ມັນຍັງບໍ່ອີ່ມ. ເມື່ອຄືນນີ້ຫຼາຍຂະໜາດ ນ້ຳຈົນລົ້ນຄູຄະນາ. ຕອນແລງວ່າຊິໄປຫາກ້ານຂຽດນີ້ ມັນຊິໄດ້ຢູ່ບໍ່ພີ່ນ້ອງເອີຍ? ເບິ່ງເດີນີ້ ແຫ້ງແດກໆລະ. ສຽງກັບແກ້ເດ້ພີ່ນ້ອງເອີຍ ຕອນນີ້ ກັບແກ້ຮ້ອງລະພີ່ນ້ອງເອີຍ ແມງອີດກະຮ້ອງ. ຄ່ຳມາລະເຮືອນຍາຍລັດມັນຊິໄດ້ຍິນແຕ່ສຽງແບບນີ້ລະພີ່ນ້ອງເອີຍ ຖ້າຢູ່ໃກ້ທົ່ງນາເນາະ. ມາເບິ່ງບໍລິເວນເຮືອນເນາະ ພີ່ນ້ອງເນາະ. ມາຟັງສຽງນົກນຳກັນຈ້າ. ເຮືອນຍາຍລັດເປັນແນວນີ້ແຫຼະ ເຮືອນລູກເຮືອນເຕົ້າຢູ່ນຳກັນ ປຸກໃກ້ກັນ. ຄ່ຳມາກະງຽບໆ ເດີ ເຮືອນຍາຍລັດກະໄດ້ ຟັງສຽງນົກໄປແນວນີ້ແຫຼະ ສຽງນົກສຽງໄກ່. ອັນແສງໄຟນະວັດເດ້ພີ່ນ້ອງເອີຍ. ໄວ້ໂອກາດໜ້ານະຄະ ພົບກັນໃໝ່ ຫວັດດີຄ່ະ.